ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሕር ራድዮ ቱ። ሰላም ዐለይኩም። ሓይሳም መተንስየትና ዮም 18 ፈብራይር ሰነት 2022 ጅምዐት ቱ። ከናይ ዮም ክርን ሰእዮብ ግናም አኽባር እግል ቅዳግልኩም። እት ካርጅ ለነብሮ ኤረትርዪን እግል እት ትግራይ ለህለው መዋጥኒን ምነ እቱ ክሩያም ለህለው መሓግዝ መናበረት እግል ለአባሩ ሰዳይት እግል ሊደው እሎም ክም ወጅብ ሊከ ክም ቀደመው ሬድዮ ኤሪና ሐበረ። እብ ፍንቲት እት መዐሳክር ለህለው ኤረትርዪን ላጅኢን ነብረ ወስራይ እንዴ ሐግለው መናበረት ስድት ለሓልፎ ክም ህለው፣ ምስሉመ ህዬ እብ ጥጋዕ አስክ እላ 32 ነፈር ክም ሞተው፣ ምነ መዐስከር ላጅኢን ለሀርበ መዋጥን ምስል ሬድዮ ኤሪና እተ ወደየ መቃበለት ሸርሐ። እሊ ተስፋይ ንጉሴ ለልትበህል መዋጥን ምስል ሬድዮ ኤሪና እተ ወደየ መቃበለት፣ በረ ምን እቅሊም ትግራይ ለሀላ መዐስከር ላጅኢን ደባት፣ ምነ ብዕድ መዐሳክር ዲብ ትግራይ ለሀላ ለሔሰት መናበረት ወሰላም ክም ቡ ሐበረ። ለዲብ ትግራይ ለህለው ኤረትርዪን ላጅኢን፣ እበ ቀደም ሰለስ ወሬሕ ለተሀየበው ሕዱድ መሳሪፍ ክም ህለው፣ ወእብሊ ስድት መንበረት ክም ከረው አከደ። እሎም ዲብ መነዘመት ምጅልስ ቅራን ስጁላም ላቶም ኤረትርዪን ላጅኢን፣ ዲብለ መጦር ቅዋት ትግራይ ናድሎ ለህለው ተናዚም ኤረትርያ ስላሕ እግል ልርፍዖ ልትጀበሮ ክም ህለውመ፣ እሊ ተስፋይ ንጉሴ ለልትበህል መዋጥን እተ ምስል ሬድዮ ኤሪና ለወደየ መቃበለት ሕቡር ሀለ። ሙጅተመዕ ዐለም፣ ሓለት አቶብያ እብ ዓመት ወሓለት እቅሊም ትግራይ እብ ፍንቲት እህትማም እተ ሃይብ እቱ ለሀለ ወቅት፣ ለዲብ መዐስከር ላጅኢን እት ትግራይ ለህለው ኤረትርዪን ቀድየቶም እዝን ጽምት ክም ተሀይበት፣ ወእብሊ ዲብ ካርጅ ለነብሮ ኤረትርዪን ሐዎም እህትማም እግል ሊደው እሎም ለመዋጥን ሊከ ቀደመ። መተንስየትና እግል ዮም ዱሉይ ለዐለ አኽባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና ዮም ሰለስ መውዱዕ እንዴ ጸባጥና ማጽአምኩም ህሌና። ሰልፍ፣ ሸዕብየት፣ አጅያል ዲብ ተአፈኔ እብ ስሜት አጅያል ለታጅር ተንዚም፣ እት ሐንቴ ለትብል አርእስ ለዳሌት ዘዐት ሰእዮብ። ካልኣይ መውድዕና፣ እተ ሐልፈት ጅምዐት ዲብ አልቃሂራ ምሴት ሰቃፈት ጋበት ዐለት። ከእለ ለከስስ ሐጫር መቃበለት እግል ተህሌ ግናቱ። ሳልሳይ መውድዕና፣ ቀድየትና ሲያሰት ተ ሚ ቀድየት ውጁድ እት ሐንቴ ለትብል አርእስ፣ ምስል እስታዝ መሐመድ ኖር ሸምሲ፣ እስታዝ አልሐሰን እብራሂም ጅሜ ወእስታዝ እብራሂም ዑመር ለገብአት መቃበለት ራብዓይ ክፋል። መታብዐትኩም ዲብ እንስኤ እብ አሰእዮብ እግል ነአንብት። ሸዕብየት፣ አጅያል እተ ፈኔ እብ ስሜት አጅያል ለታጅር ተንዚም። ዲብ ሐልፈት ሰነት ዝክረት ዐመልየት ፈንቅል፣ ፈንቅል ሜራስ አጅያል እት ሐንቴ ለትብል አርእስ፣ ክመ ክል ሰነት ለትትዘከር ሸዕብየት ዐመልየት ፈንቅል ዛክረት ክም ዐለት፣ ወዲብ ክርን ሰእዮብ፣ ሸዕብየት አጅያል ዲብ ተፈኔ እብ ስሜት አጅያል ለታጅር ተንዚም እንዴ እንቤ በርናምጅ ቅዱማም ዐልነ። እሊ ሸዓር እሊ ዲብ ዝክረት 31 ሰነት ዐመልየት ፈንቅል ወተሕሪር ሚነት ባጽዕ ዐለ። ዮም ዓመት ዲብ ዝክረት 32 ሰነት ዝክረት ዐመልየት ፈንቅል፣ ምነ ናይለ ሐልፈት ሰነት ለኢልትፈንቴ ሸዕብየት ፈንቅል ረምዝ ፈራሰት አጅያል ቤለትነ ህሌት። እግልሚቱ ላኪን ሸዕብየት አጅያል ዲብ ትብል ምን ጸበጠት? እም አማን ህዬ እሎም ትብሎም ለህሌት አጅያል ኤረትርያ ህለው ገብእ? ለእተ መደት ለሀ ሸባባት ለዐለው ስሙድ፣ ተሐድያት ወፍርስነት የአረው እግል ኒበል ይእንቀድር። ለመጽእ አጅያል ኤረትርያ ሰላም ወረሀየት ዲብ ለአዳውር ሻንን ወሕቦን እት እንቱ እግል ልንበር፣ ለስራጥ አልምስተቂም ለትመስል ቀጣን ገበይ ስጋለት ቃልየት አርወሐቶም ፍዘ እንዴ ወደው ተዐደዋ። ዮም ላኪን፣ ቀጣን ገበይ ስጋለት ክም መሰየት ለገበት እተ፣ እሎም ውረሶ ልትበህሎ ለህለው አጅያል ሻናም ወሕቡናም እት እንቶም እግል ሊጊሶ ወልብጽሖ እበ ኢኮን፣ ክም ውላድ ሚን አደም እብ ሳውሪትመ እንዴ ትረፈዐው እግል ለሕለፎ እበ ቃድራም ይህለው። እት ዘበን ቅዱም፣ እክል ምን ጅዳይ ለአቅብል እንዴ ትበህለት ትትሀደግ ለዐለት ባጼዕ፣ ዮም እምበል አቅዋት ጸላይም ወለ ዲብ ረአስ ምድር አስክ አያ ክም ለሀርብ አምር ለይሀለ ደመሚት ባጼዕ፣ ወድ ሚን አደም ለኢነብረ መዲነት መጃኒን ብድልት ህሌት። ዲብ አየ ሀላ እሊ ሸዕብየት ፈንቅል ሜራስ አጅያል ወፈንቅል ረምዝ ፍርስነት አጅያል እንዴ ቴለት ተሐሌ እቡ ለህሌት ወሰናቄ፣ ለትኬለመ አከይ ተካሪ ሸዕብየት ልብ ለሸፍህ ገጊት እንዴ ትትሃጌ፣ ሽቁል ምጅርሚን ሽቅያታቱ። ሸዐብ ህዬ ለትመስሉ ራትዐት ገበይ በደል ጸብጥ፣ እብሊ ስም ለተሓበረ እቱ ጥዑም ከሊማታ እንዴ ትቃሽሽ ነብር ሀላ። ሙናፍቂን ሸዕብየት፣ ዝያድለ ምስተዕምሪን አባይ ኤረትርያ ፈናቀልነ እበ ለልብሎ ለህለው ፈንቅል፣ ሸዕብ ኤረትርያ ምን መሳክቡ ወመናበረቱ ፍኑቁል ለህሌት በዜሕ። ምስተዕምሪን እንዴ ትፈናቀላ፣ እት መዐሳክር ላጅኢን ነብር ለሀላ፣ እት አርዱ ወመስከቡ እግል ለአቅብል ቃድር ይሀላ። ሰበት እላ፣ እብ ሸዓራት ወስቅራታት ለትትዘከር እንዴ ኢትገብእ፣ እብ ፍዕል ለትትዓየድ ፈንቅል ትጠለብ ምኒነ ህሌት። ሓይሳም መተንስየትና፣ ሸዕብየት አጅያል እንዴ ተአፈኔ፣ እብ ስሜት አጅያል ለታጅር ተንዚም እት ሐንቴ ለትብል አርእስ ዱሊት ለዐለት ዘአሰዮብተ ለሰመ ጽንሐኩም ወዲብላ ታመት ህሌት። ለሰብየ ሓድር መስከቡ ይበድል፣ ሰብየ ልሕከም ሕርየት ዝብሉላ፣ ለማይት ዲባ ወጋቢ ንጉራ። ሰብየ ልግብእ ወልንበር እብ ተስል፣ ለሰብየ ሓድር መስከቡ ይበድል፣ ሰብየ ልሕከም ሕርየት ዝብሉላ፣ ለማይት ዲባ ወጋቢ ንጉራ። ሰበቱ ኢለዓሬ፣ ኩሉ ልባ ወቀዩ ተስታህሉ ግንዳሌ። ገቢል ሓልፍ አብ እሳት፣ 50 ሰነት ለጠቅቅ፣ ምን ድዋሬ ለደምዕ፣ ከረች ወጋብ ለጸግብ። ግልፈታዩ ልትሐበቅ፣ በልቀለት ወስርፍ፣ ትዊት ለዐለት ለበልሰ፣ እት ምክሪ ኢትልዐቅብ፣ ክል መንገፎ ስሩቂ፣ እሱይ ሀላብ ተረክ። ሰብየ ልድዌ ወልንበር ተስል፣ ለሰብየ ሓድር መስከቡ ይበድል፣ ሰብየ ልሕከም ሕርየት ስፍሉላ፣ ለማይት ዲባ ወጋቢ ነዱራ። ባጽዕ ፍቲት መፈተይ ሐሰት ኢኮን ወበራ፣ ግራር ውላድ ገአለት ኖሰን ሐክያ ለጀራ። በሐር ወዕዳያታ ቀቲላ ምርበት ሰራ፣ ገብአ ዲባ ክም አማይ እሳት ቀይሕ ዐንቀራ፣ ህቱ ተርፋ እብ ሐቁ ወአባይ ዲብ ሮከራ። ባጽዕ ሐዳር ጋሾታ ገዋቢራ ልትነጃል፣ ሰነት ከታ ሐዋላ ክነ ቦሕ ንትዐገል። ፈታይ ልፍረሕ ወልቅረ ለብል ዝምል ወዐሸል፣ ወአባይ ዕንቱ ትትቀጣሕ ሶማል ሴ ወዐንደል፣ ባጽዕ ሐማል አንሳሪ ደፍአት ዲማ ትትከጀል። ዐማር ወዐባት እግሉ ንስሀር፣ መንገአት ነባቅሉ ለበሐር። ዐማር ወዐባት እግሉ ንስሀር፣ መንገአት ነባቅሉ ለበሐር። ሐዩት ለለአቅባይ ልታተ ሰዳይ፣ ዲማ እግል ምብላሱ ሱርዑ ከንፈር ጥራይ፣ ልትመጥወሩ አለቡ ዛይድ ወለድ ሻይ። ዐማር ወዐባት እግሉ ንስሀር፣ መንገአት ነባቅሉ ለበሐር። ዐማር ወዐባት እግሉ ንስሀር፣ መንገአት ነባቅሉ ለበሐር። ሐዩት ለለአቅባይ ልታተ ሰዳይ፣ ዲማ እግል ምብላሱ ሱርዑ ከንፈር ጥራይ፣ ልትመጥወሩ አለቡ ዛይድ ወልደት ሻይ። ኬረን ሰእዮብ። መርሐባ ብኩም ሐይሳም መተንስየትና። ዲብ ሐልፈት ሳምን ዮም 11 ፈብራይር ሰነት 2022 ምሴ ጅምዐት ዲብ አልቃሂራ እብ መክተበት ዐዋቴ ለትነዘመት እትሓድ ክታብ ኤረትርይን ዲብ መሀጀር፣ መንበር ኸርይን ኤረትርይን ፈርዕ አልቃሂራ ወመጅሙዐት አልዋን ልልፍኑን ወአልአዳብ ለሻረከው እታ እምስየት ሰቃፍየት ጋብአት ዐለት። ለእምስየት ለከስስ፣ ምስል መነዝሚን ናይላ እምስየት፣ ርኢስ እትሓድ ክታብ ኤረትርይን ዲብ መሀጀር እስታዝ መሕጁብ ሓምድ መቃበለት ዋድያም ህሌና። ከሰልፍ፣ እስታዝ መሕጁብ ሓምድ እብ ሰበትላ እምስየት ተውዴሕ ዓም እግል ለሀበና ስኡላም ዐልና። ሀደፍ ናይለ እምስየት ሚ ቱ? ወዓመተን ተውዴሕ ዓም እብ ሰበት ለእምስየት ሰቃፍየት። መርሐባ ኡስታዝ ዑመር፣ አወል እግል ነሐምደከ እንፈቴ፣ ወሐሬ ያኒ ክምሰል ማ ለቤልከ ለእምስየት እብ ተዓውን ናይ መክተበት ዐዋቴ ወእትሓድ ኩታብ ኤሪትርይን እብ መህጀር፣ ወክምሰልሁ መጅሙዐት አልዋን ወመንበር ኸሪጂን ፈርዕ አልቃሂረ ለገብአት እምስየት ተ። እተ ኡምስየት፣ ያኒ፣ ምስል፣ ያኒ፣ እንዴ ትጋሜና፣ ያኒ፣ ሐቴ በርናምጅ ክም ኒዴ፣ ወክምስል እሊ ዐይነት፣ ያኒ፣ ናይ በራምጅ ምን ሰቃፈት ለትበገሰ፣ ያኒ፣ ዓዳት ወተቃሊድ ናይ ዐድና ወነሻጣት ናይ ለሰቃፈት፣ ያኒ፣ እግለ ሙጅተማዕነ እንስር ዲብ መስር ለነብር፣ ክምሰልሁ፣ ያኒ፣ ዐይነት፣ ያኒ፣ ኡምሰያት፣ ያኒ፣ እግል ልተላሌ ወክምሰልሁ ዳኢመን፣ ያኒ፣ አዳም እንዴ ተአከበ፣ ያኒ፣ ዳኢመን፣ ያኒ፣ እብ ዐዱ፣ ያኒ፣ ዳኢመን እብ ዐዱ እግል ልትአሰር ወክምሰልሁ ከማን፣ ያኒ፣ ለሙብድዒን እንሰር ለነብሮ፣ ኩሉ መረት፣ ያኒ፣ ክምሰል እሊ ኡምስያት ዶል ወዴ፣ ህቶምመ፣ ያኒ፣ ዝያዳ ልሸጅዖ ወዝያዳ እግል አፍሮ ቀድሮ ወዝያዳ፣ ያኒ፣ ለገበይ ለጻብጣሙ ለዐለው፣ ያኒ፣ እንዴ ተረደው ዲቡ እግል ሊጊሶ ለቀድሮ በህለት ቱ። ካልእ፣ መጅሙዐት አልዋን፣ ያኒ፣ ክምሰል ማ ተአምር፣ ሙሳበቀት፣ ዐባይ ሙሳበቀት ዋድያም ዐለው፣ ሙሳበቀት ድብሮም ለልፍኑን ወልአዳብ ለትትበሀል ሙሳበቀት። ወእትለ ሙሳበቀት ለተዐወተው አው እግሎም ለወክል አዳም ለበዝሐው እንሰር ኤሪትሪይን ዲብ ምስር ሰበት ነብሮ፣ ያኒ ለተክሪም ናዮም እንሰር እግል ኒደዩ ትፋሀምና ምስል ለመጅሙዐት። ወእቡ፣ ያኒ፣ ሸሃዳት ተቅዲር ወለድሩዕ ወለመባልቅ ናይ ማል እግለ ጃኢዘት፣ ያኒ፣ ለልትሀየብ፣ ኩሉ ምስል እንዴ አከብና ወኩሉ ዲብነ እንዴ ትለአከ፣ ምስል እንዴ ገሴና ወምስል፣ ያኒ፣ እንዴ አማሕበርና፣ እሊ በርናምጅ ወዴና ወያኒ፣ እንሻአላህ፣ ያኒ፣ እግል ነአተላልዩ ቱ ክምሰል እሊ በርናምጅ፣ ሽዒር ወሕላይ ወመሓደራት ወክምሰልሁ ለመስል፣ እግለ ሙጅተማዕና፣ ያኒ፣ ዳኢመን ክምሰል ለዐይነት በራምጅ እብ ዐዱ ሰበት ለአስሩ። እስታዝ መሕጁብ ሓምድ፣ ዲበ በርናምጅ ከፎ ትቀይሙ ለበርናምጅ ለእምስየት ከፎ ዐለት፣ ክም አለ ሐሰብኩመ ገብአት እግል ኒበል እንቀድር፣ ከፎ ዐለት እብ ናይከ ተቅይም እት ሕዱር ልግበእ ወገበይ፣ ያኒ፣ ተንሲቀ ልግበእ ወኩሉ፣ ያኒ፣ ከፎ ትቀይመ ለእምስየት ከፎ ዐለት? ጠብዐን ኡስታዝ ዑመር፣ ክምሰል ማ ለትአምር፣ ያኒ፣ ዳኢመን፣ ያኒ፣ ወድ ቢን አድም፣ ያኒ፣ ናዩ ለሐዜ። ወኩሉ መረት፣ ብዛት፣ ያኒ፣ ለአሽያእ፣ ያኒ፣ ምን ዓዳት ወተቃሊድ ወእሊ ፍኑን ለመስል ለትበገሰ፣ ኩሉ መረት፣ ያኒ፣ ናይካቱ ለልስሕበካ ወናይካቱ፣ ያኒ፣ ለአኑ፣ ያኒ፣ ዳኢመን፣ ያኒ፣ የኻጥብ ውጅዳነከ ዳክሊ። ሰበት እሊ፣ ያኒ፣ ዳኢመን አይ ሙናሰበት እንሰር ለትገብእ፣ ዳኢመን ኤሪትሪን ሓድራም ተ ዲበ፣ ወዳኢመን፣ ያኒ፣ እብ ብዝሕ እንደ ወደው፣ ያኒ፣ መጽኦ ክምሰል እሊ ሙናሰባት ዶል ገብእ። ክምሰል እሊ ዓይነት ሙናሰባት ዝያዳ፣ ክምሰል ማ ቤልኮከ፣ ያኒ፣ ምን እሊ ናይ ሰቃፈት ሰበት በገሰ፣ መብዝሑ ለአዳም ክምሰል እሊ ሓጃት ቱ ለለሐዜ፣ ዳኢመን፣ ያኒ፣ ፍኑን ወአዳብ፣ ያኒ፣ ዳኢመን እግል አዳም ለትፈናተ፣ ያኒ፣ ገበይ ዳኢመን ዲቡ ቱ ለነስኡ። ብሰበቱ፣ ያኒ፣ ለበርናምጅ፣ ያኒ፣ በርናምጅ ዕዉት ዐለ። ለአዳም ለቃዓት እንዴ ትመለአት፣ ያኒ፣ ምኖም ለበዜሕ አዳም አካን እንዴ ሰአነ ለአቅበለ ከማን ዐለ። ወዝያደ፣ ያኒ፣ ምን እሊ፣ ያኒ፣ ለበርናምጅ ለወዴናሁ፣ ገሌ፣ ያኒ፣ ንቁስ፣ ያኒ፣ ዲቡ ለሳደፌና እተ መጽእ በራምጃት ምኑ እንሻአላህ እንዴ አስተፌድና፣ እንዴ አስኔና ወእንዴ አትረድና፣ እተ መጽእ ለሀላ ወቅት እንሻአላህ ምኑ ለሐይስ በራምጅ እግል ኒዴ እንፈቴ ወዳኢመን፣ ያኒ፣ እብ ሸራከት ምስል፣ ያኒ፣ ካልእ መአሰሳት እንሰር ምስልነ ለሀለው፣ እትሓድ ኩታብ ሕነ ወመጅሙዐት አልዋን ወመንበር ክሪጂን ወመክተበት ዐዋቴ ወእምበልሆማ፣ ያኒ፣ ካልእ መአሰሳት፣ ያኒ፣ ኢልትሐገኒ። ኩለነ እብ ሕብር እንሻአላህ እንዴ ሸቄና፣ ያኒ፣ ለበራምጅ ናይና ብዛት፣ ያኒ፣ ናይለ ሰቃፈት ወናይለ ዓዳት ወናይለ ተቃሊድ ዲቡ እንዴ ተረድና እትሊ ጃንብ እንሻአላህ፣ ያኒ፣ ዝያደ እግል ኒጊስ እንፈቴ። ሓይሳም መተንስየትና ክማ ምን እስታዝ መሕጁብ ሓምድ ርኢስ እትሓድ ክታብ ኤረትርይን ዲብ መጀረ ለሰምዐናሀ፣ እብ መጅሙዐት አልዋን ፍኑን ወአዳብ ጃኢዘት ደብሮም ለተዐወተው ጀዋይዝ ወሸሃዳት ተክሪም ቅዱም ዐለ። ከእስታዝ መሐመድ ዐብደላ ፋግራይ ምን መጅሙዐት አልዋን ለልፍኑን ወአዳብ እብ ሰበት ጃኢዘት ደብሮም ተውዴሕ እግል ለሀበና ስኡላም ዐልነ። ከቀደም ዲብ ጃኢዘት ደብሮም ዲበ ንትሃጌ፣ መጅሙዐት አልዋን ፍኑን ወአዳብ መን ቶም? ሰልፍ ምስሎም እግል ለአትአምረና እስታዝ ፋግራይ። መርሐበ ብኩም እዛዐት ሰእዮብ፣ ወመርሐበ እብ ሓይሳም መተንስየትኩም። ቀደም ኩሉ እግል ሐምደኩም እፈቴ። እብለ ፍርሰት ለሀብኩኒተ፣ ምስልኩም ወምስል መተንስየትኩም እግል ንትሓበር። አነ አሕመድ ፋግራይ ልብሉኒ፣ ዑዱ ምን መጅሙዐት አልዋን ለልአዳብ ወልፍኑን አልኤሪትርየ። መጅሙዐት አልዋን ለልአዳብ ወልፍኑን፣ መጅሙዐ ተጠውዕየ፣ ዲብ መጃል ናይ ፍኑን ለሸቄ ተ። ወከማን ለጅሁድ ናየ ጅሁድ ዛቲ ቱ። ያኒ ምን ለአዳም ለምስለ ለሸቄ አው ዲበ ለህለ ህቱቱ ለደዓም ለህይባ ወህቱቱ ለበራምጃት ናየ ለወዴ። መጅሙዐት አልዋን ለፍክረት ምምክን ሽወየ ቀዲመት ተ በርዱ ወእንሸቀት ተ ዐነ። ከም ከፎ እንወድያ ወሚቱ ለአህዳፍ ናየ ወእሊታት እንዴ ንብል። ላኪን ምን አስተብዴነ አዜ ሙምክን ሰነት ወከም ሸሀር ዋይዳም ህሌነ። ወማሻአላህ ለመጅሙዐት ምን ሐምስ ነፈር ትትከወን። ለሐምስ ነፈር ኩሎም ዲብ መጃል ናይ ፈን፣ ለትፈናተ መጃላት ናይ ፈን ዲቡ ክል ኦሮት እንክር ምነ ፈን ቡ። ህለው ብዝሓም ዲብ ፈን ለሸቁ ኡስታዝ ሰዒድ ሐኪም፣ ሙለሕን ወዓዝፍ ቱ፣ ወኡስታዝ መሕሙድ ወድሹም፣ ፈናን ወድራሚ ቱ፣ ወኡስታዝ ጣህር ከራር፣ ማሻአላህ፣ ኡስታዝ ጣህር ከራር ሙምክን ብዙሕ ምነ ናየ መጃላት ናይ ፈን ቡ፣ ሻዕር ወሙመስል ወፈናን ቱ ከማን ወሙለሕን ፊ ነፍሰ አልወቅት። ወአልኡስታዝ በርዱ ወድ አልኸሊፈ፣ አቡበከር ኸሊፈ፣ ረጁል ፈናን ወብዙሕ ዲበ መጃል ፈን ሰኖታት ለዋዲ ቱ። ወአክሮም ሙምክን አው አቀለ ዋሕድ ዲቦም አናቱ መሐመድ ፋግራይ። ፈእላተ ለመጅሙዐት ናይ አልዋን። ለመጃላት ለእንሸቅቱ፣ አው ለሀዳፍ ናይነ፣ ኩሉ መጃል ፈን ክምሰል ለቤልኩ እኩም ተ። ወሙምኪን ከማን ምነ አህዳፍነ ለለሳሐት ለፈንየት ናይ ሙጅተመዕነ፣ አልሙጅተመዕ አልኤሪትሪ ዕሙመን፣ ወሸባብነ ብዛት ዲብ መህጀር ለህላ፣ ክም ከፎ፣ ያኒ እምካንያቱ ወጣቃት ናዩ ዲብ እለ ወመውህበት ለቡ ዲብ እሊ መጃል ፈን እግሉ እግል ንሳዕድ ወክም ከፎ አርድየት ለእንሸቄ እሉ ዲበ፣ ያኒ ክል ኦሮት እበ መውህበቱ እግል ልፍገር ወእግል ልጠውር እንዴ ቤልነ፣ እብ ርሕነ እስትብዱያም ህሌነ። ወከማን ምስለ ካልአም ለሸባብ ዲብ መጃል ፈን ለህለው፣ እግል ንሳዕድ ወእግል ንትዓወን ከማን እሊመ ምነ አህዳፍናቱ፣ ወዲብ እሊመ ብዙሕ ሸቄነ። ከአዜ፣ መጅሙዐት አልዋን ምን አንበታት ሙምኪን ሐምስ ዐመል ናይ ሕላይ ዲቡ ሻቅያም ሕነ። አወል ሕላየት ሙምኪን ለፈግረት፣ ሪም ትትበህል። አቡበከር ከሊፈ እለ ብክር ናይ አልዋን ተ፣ ወሐቆሃመ ሕላየት ማይ አትከሞም፣ መሕሙድ ወድ ሹም ለሐለያ፣ ወሐቆሃመ ከማን ሕላየት ናይ ዓዳት ወቱራስ ዲበ ለትትሃጌ ምን ልባስ ወፍልክሎርነ ሰማዲትነ ለትብል፣ ክልኢቶም ምስል ሓልያማቶም ወድ ሹሙ ወድ አልከሊፈ፣ ወሐቆሃ ከማን ሕላየት ክረን አብ ዐረቢ ለትትሐሌ በርዱ ወድ አልከሊፈ አክር ሕላየትነ ዐለት። ወከማን ተዓውን ህለ ግነ ምስል ለፈናኒን ለዐባዪ፣ እስታዝ ወደ ሼክ፣ እስታዝ አሕመድ ወደ ሼክ፣ ሕላየት ማይ አትክሞም፣ ዲበ ምስሉ ተዓውን ዐለ ግነ። ወእስታዝ ዑመር ሳልሕ በርዶ ሕላየት ለሻመለ ትብል፣ ላመ ሕላየት ናሉተ ምስል አልዋን ተዓውን ዋዲ እታቱ። በርዶ ምስል ሸባብ ብዝሓም ተዓውን ህለ ግነ፣ ምስል አልፈናን ወድ መራናት፣ ዐብዱልዐዚዝ መራነት በርዶ ክለ ሕላየት ዲበ ተዓውን ምስል አልዋን ቡ። ከሐቴ ወጠን ሽሙክ ትብል ወለካልኣይት ሕላየት ቦሎም ለትብል እብ ትግራይት በርዶ፣ እንሻአላህ፣ ዲብ እሊ መጽእ እለ አያም እግል ትፍገር ወእግል ትስምዕወ እንተምኔ። ከማን ዲብ መጃል ናይ ተንሺጥ ናይ ሸባብ ዐለ ግነ ፈዓልየት ንጁም ሙለወነ ልቡለ፣ ዲብ ረስም ወግራፊክ ወተስዊር ለመዋህብ ልቦም ለሸባብ ፍርሰት ግነ ሀቦም፣ ለአዕማሎም ለሸቀዋ እግል ለፍጉራ ወለአዳም እግል ልርአያ ወእግል ልሸጅዖ እንዴ ቤነ እለ ዋድያም ዐልነ። ወበርዱ፣ ማሻአላህ ናጅሐት ዐለት። ወእለ ለወዴናሀ ቀደም ለጃእዘት ድብሮም እንዴ ነስተንብት አው እንዴ ነስተብዴ፣ እግል ንርኤ ከም ህለ አዳም አው ሸባብ ዲብ እሊ መጃል ለመውህበት ቡ ወእግል ልትባደር ፈቴ። ቀደመ ለጅግረ እንዴ ይንወዴ እግል ከምሰለ መስሕ አው እስትጥላዕ ግኒደ ነሐዜ ዐልነ ቀደም እንዴ ነስተብዴ። ከእሊ ቱ ኩሉ ፈዓልያት ለአልዋን ለወዴቱ፣ ወከማን አዜ አክሩ ለዐለ ዲብ አልቃሂረ ተክሪም ናየ ፋኢዚን ወእሊ ጋብእ ዐለ። እሊ ኩሉ ንሕነ ምስል ኩሉ ለትፈናተ መአሰሳት ናይ ሸዐብነ ዲብ በረ ለህሌት ትግበእ ወዲብ ዳክልመ ፍርሰት ረከብነ እንገብእ ንተምኔ። ግሚ ለሀደፍነ ሸባብነ እግል ንጠውር ወለመዋህቦም እግል ንድዐም እንዴ ቤናቱ ለሀደፍ ናይነ። ወሹክረን። እስታዝ መሐመድ ዐብደላ ፋግራይ፣ እግል መተንስየት እብ ሰበት ጃኢዘት ደብሮም ተውዴሕ ዓም ምን ተሀይበነ። ጃኢዘት ደብሮም ሚ ዶል አንበተት፣ ወዲብ ሚ መጃል ትትሀየብ፣ ወእብ ምን ትትሀየብ ጃኢዘት ደብሮም? ትፈደል እስታዝ መሐመድ ዐብደላ ፋግራይ። ከማን ለሙምክን ሓጃት ካልእ ለእንወድዩ ዲብ ድራማ ዲበ ከማን ኩሉ ሸባብ ለሸቁ ወለከትቦ ወለእግል ሊደው ከማን ለልሐዙ፣ ንሕነ እበ ለእግል እንሳዕድ እበ ወለለንቀድረ ናይ ሙሳዐደት እግል ኒደየ እግሎም ምሽክለት የለብናኒ። ወእግል እሊ ከማን ዱልያም ሕነ። ወዲብ እላመ ከማን ኡስታዝ ጣህር ከራር ምነ ለሓጃት ለወድዩ፣ ማሻአላህ፣ በርዱ ቅሰት ናይ ለትፈናተ ዲብ መጃል ድራመት ለትትሃጌ አው ዲቡ ለትሸርሕ ከማን ህቱ ከም ከትብ ወዋድዩቱ ሰለስ አርበዕ ቅሰት ዲብ እለ ቀደም እላመ አዳም ዲብ ሶሻል ሚድያ ለታብዕ ለአምሩ ከም ዲብ እሊ መጃል ከትብ። ፈአዜመ ዲብ እሊመ እንሸቅል ሌነ ንሕና። ህለ ኡስታዝ ወድ ሹም ከማን ዲብ መጃል ድራመት ብዙሕ ቅድረት ለቡ። ፈእሊመ መጃል ዲቡ እንሸቄ ወለ ሸባብ ዲቡ እግል ልሽቀው ለልሐዙ ከም እግል እንሳዕዶም ሐብር። ብንስበ ለጃእዘት ድብሮም ልልእብዳዕ አልፈኒ፣ ሙምኪን እሊ መሽሩዕ ዐቢ ቱ፣ ብርዓየት መጅሙዐት አልዋን ልልአዳብ ወልፍኑን፣ እሊ መሽሩዕ ከማን፣ ያኒ ናይ ሐቲ ዶል አው ሐተ መረት ኢኮን፣ እሊ መሽሩዕ ሰነዊ ቱ፣ ኩሉ ሰነት ለገብእ ቱ፣ ተሕፊዝ ወተሽጂዕ እግለ ሸባብነ እግል ልጃገሮ ወልትባደሮ፣ ኩል ኦሮት እበ መውህበቱ፣ ዲብ ሰለስ መጃላት ለሸቄተ ለጃእዘት ናይ ግራፊክ ወረስም ወተስዊር ፎቶግራፊ ዲብ ሰለስ መጃላት ተ። ወእለ ጃእዘት፣ ያኒ ጃእዘት ቀላል ኢኮን እግል ኒበል እንቀድር፣ ለስም ለእግለ ራፍዐት ህሌት፣ ስም ናይ ፈናንና ወረሳምና ለዐቢ አልኡስታዝ መሕሙድ ድብሮም እብ ስሜቱ ተ፣ እግሉ ተክሪም እግል ትግባእ ወከማን ለስሙ ለሸባብነ እግል ልሸጅዖ ወከም ምሳል ወቅድወት እግል ልንስኡ እንዴ ቤነ እበ ሰሜናሀ። ክምሰለ ቤልኮኩም ተ፣ አወል ሰነት ለገብአት ሰነት ለሐልፈት ተ፣ ወጃእዘት ናጅሐት ዐለት። ማሻአላህ። ወክታም ናይ ጃእዘት ዳይመን ከርነቫል ናይ አልዋን እግል ልግበእ ቱ። እሊ ከርነቫል ምስለ እዕላን ናየ ጃእዘት እበ ጃእዘት ለፈወዘው ከማን ካልእ በራምጃት ገብእ ቱ፣ መዕረድ ናይ ክታብ፣ ያኒ ኩሉ ለክቱብ ለኤሪትርይን ለከትበወ፣ ከማን እሊ መጃል እቡ እግል ነዓርፍ እንዴ ቤነ፣ መዕረድ ናይ ክታብ ገብእ ቱ ወመዕረድ ናይ ፍኑን ተሽኪልየ፣ ለአዳም ለረስም ለአዕማሉ በርዱ አዳም እግል ልርአያ እንዴ ቤነ ወእግል ነዓርፍ እቦም ወእግል ነትአምር እቦም እንዴ ቤነ፣ እሊመ ምነ በራምጃት ናይ ከርነቫል አልዋን ለገብእ ቱ። ወዲብ እሊ ኩሉ ክምሰለ ቤልኮሀ ንሕነ ምስል አልዋን ምስለ ኩለ ለሙአሰሳት ትግባእ፣ ሰቃፍየ ትግባእ፣ ሙአሰሳት ለኸይርየ ለትድዕም፣ ምስለ እግል ንሽቄ ወምስሎም እግል ንትሓበር፣ እሊ በርዱ ሀደፍ ናይናቱ፣ ለአኑ አደ ሐተ እበነ እግል ተጣቅዕ ኢቀድርነ፣ ፈምስል አዳም ዶል ሸቄ ዳይመን ለፍሬከ በዝሕ ወሰኔ እንዴ ቤነ ምስል ኩሉ ሙአሰሳትነ እግል ንሽቄ፣ እንሻላ አመል ብነ። ወእሊ ከማን፣ ያኒ ዲበ ከርነቫል በርዱ ለፈናኒነ እግሎም እግል ንከርም፣ ለጂል ርዋድ እንዴ ቤነ አው ርዋድ አልፈን አልኤሪትሪ እንዴ ቤነ፣ እግሎም ኩሎም ሹክረን እግል ኒበሎም፣ እግል ነሐምዶም፣ ዲብ ኩሉ እሊ ፈን ለሀበውናቱ፣ ምን ዕምሮም ለሻረከውነ እቡ፣ ዲብ እሊ እንዴ ቤነ፣ ከማን ተክሪም እግል ፈናኒነ እንወዴ ኩሉ ሰነት፣ ወሰነት ለሐልፈት ሐምስ ክሩማም ዐልነ፣ ኡስታዝ መሕሙድ ድብሮም፣ ኡስታዝ እድሪስ መሐመድ ዐሊ፣ ፈከላሁ አስሩ፣ ኡስታዝ እብራር ዑስማን፣ ኡስታዝ ዑስማን ዐብዱረሒም፣ ኡስታዝ ሕሴን መሐመድ ዐሊ፣ እሎም ኩሎም ንጁም ዲብ ታሪክ ናይ ተውረትና ወዲብ ሕላይ ናይ ፍቲ ውሻም ልግባእ፣ ዲብ ሕላይ ናይ ፈራሰት ልግባእ፣ ዲብ ኩሉ መጃላት ለሐለው ቶም። ወኡስታዝ መሕሙድ ድብሮም ከምሰለ ቤልኮኩም ኩለ ለውሓቱ ወርሱማቱ ከማን ዲብ ሰውረት ትግባእ ወዲብ ኩሉ ለትፈናተ አውጁህ ናይ ኤሪትርያ ወዓዳቱ ፍልክሎሩ እግሉ ዓለም እግሉ ለለትአምር ዐላቱ። ፈዲብ እሊ፣ ያኒ ተክሪም ለስተሐቆ እንዴ ቤነ እግሉ ዋሂዳም ዐልነ። ወአዜመ ንተምኔ ጃኢዘት ድብሮም እግል ትዕቤ ወኩለ አካን እግል ትብጻሕ እንዴ ቤና፣ እብሊመ አመል ብና ወሰእየት ብና፣ ወእንሻአላህ እግል ንሽቄ እቱ ቱ ምስለ ኩለ አዳም። ወለጃእዘት ከማን ረዓየት ዐለት እግላ ምነ መክተበት ኤሪ ሆፕ፣ ሙነዘመት ኤሪ ሆፕ፣ ወበርዱ ብዝሓም ዐለው ለደዓም ለገደመው እግልነ ከማን እግል ነሐምዶም እንፈቴ፣ ወመጥዓም አልበሕር አልአሕመር ወሸራከት ዐለት እግልነ በርዱ ዲብ መዕረድ ክታብ ምስል እትሓድ ኩታብ ኤሪትርይን፣ الكتاب الإريتريين بالمهجر ምስሎም በርዱ ተዓውን ዐለ እግልነ፣ ለመዕረድ በርዱ ናጅሕ ዐለ፣ ወህቶምመ እግል ነሐምዶም እንፈቴ። ግየሪም እትኩም፣ እንሻአላህ ዲበ ለመጽእ እለ ከማን፣ ያኒ፣ እግል ንትዓወን ክምሰለ እለ መረት ለዐለት ምስል መክተበት ዐዋቴ ወመንበር አልክሪጂን ወእትሓድ ኩታብ ኤሪትርይን ቃሂረ በርዱ ተክሪም ዋይዳም ዐለው ወእምስየት ሰቃፍየት ዋይዳም ዐለው እግለ ጀማዐት እበ ጃእዘት ለፈወዘው፣ ለአኑ መብዝሖም ዲብ አልቃሂረ ለሳክን ቱ። ፈእብላመ እግል ነሐምዶም ወእግል ንሽከሮም እንፈቴ እበ ለቀደመው፣ ወእለ ከማን ያኒ ሓጀት ሰኔት ተ፣ እግለ ሸባብ አብሽሮ እግል ቲበሎም ወእግል ተደግፎም ቀደም እግል ሊግሶ ወአህዳፎም እግል ልብጽሖ። ፈንሕናመ ክምሰል እለ ሓጃት እንበሽር እቡ ወምስሉ ሕነ ወእብ ቀልብ መፍቱሕ፣ ያኒ እግል ንሽቄ ምስሎም እብ እለ ሐብር አነ ወሹክረን ጀዚለን እግልኩም። ዲብ እለ ፍርሰት ለሀብኩነ ክምሰል ለቤልኮሀ እግል ንሽረሕ ወእብ አልዋን እግል ነትአምር፣ ሹክረን ሌኩም። ሹክረን እስታዝ መሐመድ ፋገራዬ ምን መጅሙዐት አልዋን ለልአዳብ ወልፍኑን እበ ለሀብከነ ተውዴሕ ዐን መጅሙዐት አልዋን ወጃኢዘት ደብሮም። ሐይሳም መተንስየትና ክመ ዲብ መእተይ ለሐበርናኩም ተ፣ እብ መክተበት ዐዋቴ እብ መዓወነት እትሓድ ክታብ ኤረትርዪን ዲብ መህጀር፣ መጅሙዐት አልዋን ለልአዳብ ወልፍኑን ወመንበር ክሪጂን ኤረትርዪን ፈርዕ አልቃሂረ፣ ለገብአት እምስየት ሰቃፍየት ለከስስ እስታዝ መሐጁብ ሓምድ ወእስታዝ መሐመድ ፋግራይ ለሀበውና ተውዴሕ ዲብ እለ ታምም ሀላ። እብ ስሜትኩም ነሐምዶም። የምዶም ያፍሪረው፣ እምስ ምስክረው፣ መቁሊ ልጥግረው። ውሪሕኒ ሰርንኹን መትህመዱ ሐነነው፣ ሽክልት ጀነት ቀረው፣ ጃር ስንግት ጀመረው። ሚእት ከልብ ሐምደውና፣ እነ ዋልደይን አባረው፣ ቀሰነ ገንጀረው፣ ውላድ ሸዕረው፣ ናስ ተቅዋን ተከው። ኤርትርያ ተሰረቆም ያገና፣ ይነገጀገቦና ኩስረና። ኤርትርያ ተሰረቆም ያገና፣ ይነገጀገቦና ኩስረና። ሐይሰ መተንስየትና ዲበ ሐልፈት ሳምን ራብዓይ ክፋል ናይላ ቅድየትና፣ ቅድየት ሲያሰት ተ ወላ ቅድየት ውጁድ እት ሐንቴ ለትብል ርእስ፣ ምስል እስታዝ እብራሂም ዑመር፣ እስታዝ አልሐሰን እብራሂም ወእስታዝ መሐመድ ኖር ሸምሴ ለወዴናሀ መቃበለት፣ ሳልሳይ ክፋል ዲቡ ቅዱማም እግልኩም ዐልነ። ዮም ህዬ እት ራብዓይ ክፋል ክም ንትዐዴ ቱ። እትሊ ራብዓይ ክፋል፣ መስአለት ናይ ሉቀት ዲበ እግል ንትሃጌ ቱ፣ ሉቀት ወሰቃፈት። ፈመስአለት ሉቀት፣ ዲብ እሊ ተዋስል እጅትማዒ ልግበእ ወዓመተን አዳም ዲብ ሉቀት ዲበ እንደ ልትሃጌ ብዞሕ እንርእዩ ወክላፋት ለሐስል። ፈሕነ ዓመተን፣ አወል ሰልፍ ለመስአለት፣ መስአለት ውጁድ ምን ገብእ፣ ፈሕነ ውጁድነ ሐቆ እት ኸጠር ሀላ፣ ወእት ኸጠር ሐቆ ክሩይ ሀላ፣ ሀል ለሉቀት አዘ ወቅታቱ ወምንቱ ለሉቀት እግል ሐድድ ለቡ? ፈኡስታዝ መሐመድ ኖር ሸምሲ እበከ እግል አንብት። መርሐባ ኡስታዝ ዑመር። መሰለት ናየ ሉቀት ከመ እግለ ተአምር፣ ያኒ ሉቀት ለሸዐብ ኖሱ፣ ያኒ እት መሳሐት ናይ ሑርየት ረክበ ምን ገብእ፣ ኖሱ ለቀርሩ መዋዲዕ ቱ እሊ። ያኒ እለ ከመ እመ መስለ አና ከመ ዎሮ ለቤት እንደ ኢረክብ ምን ጅዋ፣ እተ ተፋሲል ለቤት ልትሃጌ። እንተ ለቤት ጣብጣ ይሌከ አስለን። ፈተ ተፋሲል ለቤት እንደ ትትሃጌ። ንሕነ መስአለትና መስአለት አልሑርያት፣ መስአለት ሕቁቅ መስሉበ፣ መስአለት ወጠን መፍጉድ አስለን። ያኒ المجتمع الإريتري بلا وطن أصلا حاليا። ፈእንተ እስትርዳእ፣ ያኒ ለወጠን እግሉ እንደ በለስከ፣ ወጠን እንደ መለከ ዲብ እዴከ፣ ሐኮሃ ለሙጅተማዕ ኩሉ መሳሐት ናይ ሑርየት ወክትገብእ እግሉ፣ ህቱ ቱ ኖሱ ለቀርረ እስትፍታእ ገብእ፣ ሰዋእ ካን ዲብ ሉቀት፣ ናስ ዲብ ዐለም ትትሃጌ መሰል ለማንዴረት፣ ያኒ ከቲር ምን الناس፣ ያኒ العلم الوطني እሙር ቱ፣ ያኒ العلم ለናይ ለቁሱን العلم الأخضر ለልትበህል ቱ። ላኪን በርዱ አነ ግሰት ናይ እኑ ሀለ العلم ذات الغصن الأصفر ዲ መስለና ሕነ ከሻብ ሙጅተማዕ ኤሪትሪ ወክዳ ለልብሎመ ህለው። አና الموضوع ده حتى راضيه ምን ይገብእ፣ እሕነ አዴዲ እትመ ንብጣሕ ተ ደውለተ ዐድል፣ ደውለተ ሙሳዋት፣ ደውለተ ዲሞቅራጥየት፣ ደውለተ ለእንሳን ለህግያሁ ወሶቱ ለወደ ዲበ ደውለት፣ ያኒ ሶቱ እብ ኩሉ ሕርየት ለልሀይብ እተ ረክበት ምን ገብእ፣ ለሉቀተ ትግበእ፣ ዐላመ ትግበእ፣ ለኩሉ ሓጃት ተክሚልያ ቱ። ሓጃት ለአሳስያት አስለን ለወጠን ለፍጉድ ህለ ወጠን ለሕርያት ለተንተሀክ ዲቡ ህሌት፣ ወጠን ሙጅተመዑ፣ ያኒ ተሐት ዝል ወተሐት ኢሃነት ወተሐት ላ ቂመ ለልእንሳን ለልዓይሽ ህላቱ። ፈብታሊ መስአለተ ሉቀት አነ ከሊ ሸዐብ የዕመል ድስቱሩ ኖሱ ልትዋፈቅ እለ ንሐዝያ ወእለ ኢንሐዝያ ልበል ሐኮሃ ህቱቱ ለሉቀቱ ፈርድ ወለሉቀተ ረስምየት ዲበ ልትሃጌ። አይወ ሰሕ፣ ያኒ ፊ ልበርለማን ናየ ተሐት አያም እስትዕማር ለዐለ በርለማን ደውላ ቀደም ፌደራልየት ሉቀ ልዐረብየ ወሉቀ ትግርኛ እግለ ፈርደ ከሉቀ፣ طبعا مقدسة يكو في النهاية، يعني احنا عندنا كل اللغات الإريترية، أنا شخصيا كشمس دتابي كل اللغات الإريترية مثلي أنا متساوية. አሃ፣ ሉቀት ዕልም እበ እግል ንትሃገ ሐዴነ ምን ገብእ፣ ወሉቀ ዓለምየ እበ እግል ንትሃገ ሐዴነ ምን ገብእ፣ ሉቀት አልጃሚዓት እበ ሐዴነ ምን ገብእ፣ እንግሊዝ ህሌት ከሉቀ ዓለምየ፣ ወሉቀ አልዓረብየ ከሉቀ እቅሊምየ፣ ወሉቀ፣ ያኒ፣ ዐሪቀ ህየ ሉቀት ዕልም ህየ። እነማ ሉቀት ትግርኛ ወትግሬ ወኩለ ሉቃትና ፎቅ ራስ፣ ያኒ፣ እንጠውሩ፣ ቱራሱ ነአፈግር፣ ያኒ፣ ነዕርዱ ልልዓለም። አደ አነ እብ ትግረ ወዴኮ ምን ገብእ ሙሰልሰል፣ እብ ዐረቢ ምን እተርጅመ ዐለም ክሉ እግል ረአዩ ቱ፣ እብ እንግሊዚ ምን እተርጅመ ዐለም ክሉ እግል ረአዩ ቱ። እብ ትግርኛ ወዴኮ ምን ገብእመ፣ እብ ዐረቢ ወእብ ትግሬ ወእንግሊዚ እግል እተርጅሙ ቱ፣ ለዐለም እግል ልስመዐኒ። ላኪን ከሉቀ ረስምየ፣ እሊታት ከመ እግለ ቤልኮ፣ ፊ ነሃየ አሉቀ አሽያእ፣ ያኒ፣ እንስራፍየ ለተልብ፣ ያኒ፣ እደለ ህግየ ዲብ እሊ ወክድ እሊ ለንትሃገዩ፣ አሽያእ እንስራፍየ፣ ማ አሽያእ አሳስየ። ሕነ ድድ ለወጠን ንጥበጥ ወለቤት ንጥበጥ፣ ሐሬ እተ ተፋሲለ እግል ንትሃጌ እብል አነ። ተማም፣ ኡስታዝ እብራሂም ዑመር፣ ዲብ እለ ናይ ሸምሲ ለትወስከ ሐቆ ህሌት እግል ሀበከ። ጠይብ፣ ሰላም ዐለይኩም ወረሕመቱላህ። አናመ ዲብ እሊ መውዱዕ ያኒ ብዙሕ ለወስከ አለብዬኒ። ፈከምሰለ ሸምሲ ለቤለያ፣ መዋዲዕ ለሉቀት አዜ ወቅቱ ኢኮኒ። ያኒ መዋዲዕ ያኒ ሙሂም ኢኮኒ። ሳክት፣ ሕነ ዲብ ንቃሻት ነአቴ ወምነ መዋዲዕ ለሙሂም ሸቅለነ ገብአ። መዋዲዕ ለሙሂም ሀል፣ ያኒ ከምሰለ ሸምሲ ለዘክረያ ሑርያት ልግበእ፣ ሑርያት ሰሓፈ፣ ለገብአ ልግበእ ያኒ። ፈእሕነ ዲብ እሊ ነጅተህድ ብነ። ከፎ አስለን ወጠን እንበኔ፣ በርለማን እንወዴ። እሊ መዋዲዕ ለዲብ መዋዲዕ ዐቢ ቱ። ዲብ ፌስቡክ ወዲብ ነቃሻት እሊ ለናቁሹ ኢኮን። እሊ ዲብ በርለማን ለገብእ ቱ፣ ዲብ በርለማን ለልትቀረር ቱ። ፈአወል ለወጠን ኒዴ ወለበርለማንነ ኒዴ ወድስቱርነ ኒዴ። ሐሬ እበ ለመጽአት ትምጸእ። ዎሮት ከሐቁ ከም ደምነ፣ ለወክድ ለይ ዲብ እሊ መዋዲዕ እሊ ንናቅሽ። ፈለህግየ ብዙሕ ዲብ እሊ መዋዲዕ እሊ ምነ መዋዲዕ ለሙሂም ለረይመነ ገብአ ወክእኒ ቀድየትነ ያኒ ዲብ ገበይ ገበይ ትገይስ ህሌት። ፈእሊ ቱ ለእብሉ። ኡስታዝ አልሐሰን። ጠይብ፣ አነ ዲብ እለ እግል ኢበለ ለሐዜ፣ መውዱዕ መሕሱም ዲብነ ልትሃጌ ህሌነ መስለኒ። መውዱዕ ናይ ሉቀት ወናይ ዐለም፣ ናይ ባንዴረት በህለት ቱ ወገይሩ፣ እለ ምነ ሓጃት እብ ድስቱር ለልትሐሰም ተ። ኬትበት ወምኤምረት ከቱበ፣ ኩበራእ፣ ወሐቆሁ እት በርለማን ትትዐረድ፣ ሐቆ በርለማን ዲብ ሸዐብ ኩሉ እስትፍተ ዲብ ልበሀል፣ ኩሉ ሸዐብ ለአስተፍተ ዲበ። ለአኑ አይ ዝያደት ልግበእ ወንቁሳን ዲብ ድስቱር እት ሸዐብ ቱ ለልትዐረድ ወእብ እስትፍታእ ማዕሩፍ። ያኒ ሰር ናይለ ሸዐብ 50 ፊልምየ ምነ ሙሰውቲን ዋፍጎ ዲበ ወሐቆሃ ድስቱርየት ገብእ ወትሰብት ዲበ ድስቱር በህለት። ጠይብ፣ ሕነ አክር ድስቱር ረስሚ ኤሪትርያ ተሐከመት እቡ፣ እሊ ድስቱር ፊል አርበዒናት ለዐላቱ አበውነ እንደ አተፈገው ለወደዉ ድስቱር፣ ወዲቡ ለመውዱዕ መሕሱም ቱ አንተሀው ምኑ። መውዱዕ ለሉቀት ቤለው፣ ዐረቢ ወትግርኛ ክልኤ ሉቃት ረስምያት ተን ቤለው። ወለመውዱዕ፣ ያኒ፣ ሐቆ እጅትሃድ ወሐቆ ንቃሽ ወአሕዛብ ሐቆ ናቀሸቱ ለበጽሐው ረአይ ቱ። አዜ ሕነ ድስቱር፣ እሊ ድስቱር ናይ 97ማ፣ ምስል ክል ዕዩቡ ወምስል ክል መሻክሉ፣ እስያስ ሐንቲ ድርጅ እንደ ከረዩ፣ ሸገ እቡ ይሀላኔ። ፈበገ ንሕነ እለ ድስቱር እግልነ ለእቡ ንትሓከም አው አክር ድስቱር ለአበውነ ለአተፈገው እቱ ድስቱር ቱ እሊ ናይ ከም ወአርበዒን ወዲቡ ትግርኛ ወዐረቢ ቱ። ጠይብ፣ አዜ ሕነ ፍንጌ ክልኦት ክልኤ መጅሙዐት ባድያም ህሌነ። ሐቴ መጅሙዐት እስያስ شغلها الشاغل أكثر حاجة طمس اللغة العربية። ሙስሊሚን፣ አዜ ኤሪትርያ ሕነ መውዱዕ ሉቀት ዐረብየት ዶል ንትሃጌ፣ ብንስበ ለሙስሊሚን ሉቀት ዲኖም ተ፣ እለ እግል ንትጃወዘ አለብናኒ። ዐግድ ወሕድጎ ወጠላቅ ወህዳይ ወሙዓመላት ኩሉ ወሰላቶም፣ ሙስሊሚን ኩሉ ሙዓመላቶም፣ ዘካቶም፣ ሚራሶም ኩሉ እብ ሉቀት ዐረብየት ሰበት ተአተ ዲቡ ለአትሐዝዮም ለሉቀት ለዐረቢ። ህግያሆም ትበህለት ኢኮ፣ ኦሮከ እብ ህግያሁ ለአሕተፍዝ እበ ለህጀቱ በህለት ቱ፣ ትግሬ ምን ገብእ ትግሬ፣ ዐፈር ምን ገብእ ዐፈር፣ ላኪን ዲበ መሳኢል ናይ ዲን ዶል መጽእ ዐረቢ ለአትሐዝዮም ለሙስሊሚን። ጠይብ። ወእተ ክምሰልሃመ ለትግርኛ ሉቀቶም ኦሮከ ሉቀቱ ለአትሐዝዮ። ጠይብ፣ አዜ እስያስ ለሉቀት ለዐረብየት እግል ለአብዴ፣ እለ መስአለት መስአለ ክላፍየ ገአት፣ ሐተ ቤን ፍንጌለ ከዋድር ናይ ጀብሀት ሸዕብየት። እድሪስ አበዐረ እናስ ሙናድል ዲብ እንቱ፣ ወያኒ ዲብ ጀብሀት ሸዕብየት ዶሩ ማዕሩፍ እድሪስ አበዐረ። ላኪን በስ መስአለት ለሉቀተ፣ ሉቀ ለዐረብየ ዶል ተንከፈት፣ እግል ልዳፍዕ ዶል አንበተ፣ መሲሩ ምገአ ኩሉ ነፈር ለአምር፣ ያኒ ረጁል ምን ጀርሐ ሐርብ ተሕሪር አው ሙዓቅ ፊ ሐርብ ተሕሪር ወድፋዑ ወክታባቱ ማዕሩፍ ቱ። ላኪን መስአለት ለሉቀት በስ የጀማዐ እሊ ለመሕወል ኡምየ ለገብእ ለሀለ ገለጥ ቱ ዶል ቤለ፣ መሲሩ ስጅን ገአ ወስጅን ኒበሉ ኢንቀድር፣ ለአኑ አክተፈ፣ ሙምክን ማይት ገብእ፣ ሙምክን ሕያይ ዲብ እንቱ መድፉን ገብእ። ወአይ ነፈር ምን ጀብሀት ሸዕብየት ሐተ ለተንዚም ለናይ ለሐክም ለህለ ኤሪትርያ፣ እሊ መውዱዕ ለሉቀ ለዐረብየ ዲበ ለተሃገ፣ ያኒ ምክራዩ ለአቀወ ህለ ነአምር። ያኒ አዜ እሊ መውዱዕ እሊ ለሉቃት፣ ሉቀት አልኡም ወገለ እንደ ቤለ፣ ዲቡ ዶል ረከዘ ኢሰያስ። ያኒ ክመ ሙመስል እግለ አዳም አፍሀመዩ ክመ ህቱ ሐሪስ ቱ እለን ለሉቃት ለኦሮከ እብ ሉቀት እሙ እግል ልትሃጌ። ላ፣ ብልዐክስ፣ ሙቃብል ለዐረቢ፣ ጠምስ እግለ ዐረቢ ምኑ እግል ለአንተሄ፣ ኦሮከ እበ ሉቀቱ እግል ለአህተምም። ላኪን አነ ልሙክተሰር ለእግሉ እብል ለቀድየት ፍንጌ ክልኦት በደለ። ኢሰያስ እብ ኩሉ ጅሁዱ እግለ ሉቀት ዐረብየት እግል ምነ እግል ለአንተሄ፣ ወጀማዐት ዲብ ፌስቡክ፣ ያኒ ወክት ሊወክቱ ዲቡ። እትሊ ወክት እሊ ኩለ ለኤሪትርይን ኦሮት ሀም ናዮም ወሽቅሎም መሻክል እግል ልግበእ ለገብእ እሊ ህወ እሊ ንዛም ኮሆ ንዛም ዲክታቶሪ ምኑ ንትከለስ ወንዛም ዲሞቅራጢ ነአመጽእ። ሐቆሁ ለዲሞቅራጥየት ዶል መጽእ ክመ እለ እበተ ብዳየት ለህግያዬ ድስቱር ዲቡ ልትጠረሕ ወበርለማን ሙንተኸብ ቱ። ሙምክን ለባንዴረት ትትቀየር ክመ ሑነ ሸምስ ልብለ ዐለ ማሺ ሙቀደስ ላመ ሉቀት እግል ትትቀየር ቀድር። ኩሉ ሺእ ቃብል ልተግይር ጣለማ ሁወ ነስ ሙቀደስ ኢኮን እግል ልትቀየር ቀድር። ምሳል ምነ ጀማዐት ያኒ ዲብ እሊ ሉቀት ዐረብየት ለተሃገው እትሊ መውዱዕ ሉቀት ኡም ወሊታት ለልበህለ ለዐላቀት ለቡ እብራሂም ቶቲል ቱ። አየ ህለ እብራሂም ቶቲል? ሙጀረድ ሙሓወለት ዐረቢ እግል ለአድርስ አንበተ ወክላፍ ሐስለ ቤኑ ቤለ ቅያደት ናይ ጀብሀት ሸዕብየት፣ አዜ አየ ህለ እብራሂም ቶቲል ዮም ሌለ። ፈብልሙክተሰር ኢሰያስ ሉቀት እግል ልጥመስ ለሐዘ ህለ፣ ወጀማዐት እሊ ሸባብ ለምትሐምስ በርዱ እብ ቅወት ለትትፈረድ መስሎም ህለ። አሉቀ አልዐረብየ ፊ ኤሪትርየ ሳብተ ወለሰማን ለቀውምያት ናይ ኤሪትርየ እበ ሙስልሚነ ሉቀት ዐረብየት ክም ሉቀት ዲኖም ተ ወክምሰል ኢፈርጦ ዲበ እሊ ማዕሩፍ ቱ ያኒ። አዜ ተማም፣ ለመውዱዕ ጠዊል ቱ። መሰለት፣ ከረ እድሪስ አበ አሬ፣ እድሪስ አበ አሬ መዋቅፉ ቀደም እሊ መውቅፍ እሊ መ ዐለ፣ ያኒ ለመውዱዕ ሙምክን ጠዊል ገብእ፣ በስ ላኪን ዲብ እለ ሕነ ለሕሉል ለናይነ ሕነ ከእትሊ ወቅት እሊ ለደስቱር ከምሲናት ይሀለ ምስልነ፣ ወላ ደስቱር 97 ይሀለ ምስልነ፣ ኩሉ፣ ያኒ፣ ወላ ለወጠን ዛት ይህሌት ምስልነ። ወላኪን ለመሰለት ዮም፣ ያኒ፣ ለቅድየት ለአሳስየት ምነ እንደ ትገሰ፣ ወእሊ ዛቱ መምክን እሊ ሰብ ለወጠን ጻብጥ ሀለ ዮመቴ፣ ሙምክን እደ ናዮም ለህለ ዲቡ። ፈሕነ ዲብ እለ መሰለት እለ ግለ ሸባብ ምን ግንበሎም ነሐዜ። መሰለት ያኒ ዲብ ግለ ሸባብነ ያኒ ዲብ እሊ ወቅቶም ሀል ዲብ ተዕሊሞም ይህለው። ሐተ ሕነ መሰለን እለ ሉቀት ረስምየት ተ ግንበል ገአነ ምን ገብእ ዐረቢ ምን ፈራቅ ኢትመጽእኒ እግል ንትዐለማ ብነ። ወህተ ትገብእ ለአሳስ፣ ያኒ መሰለን ኢተዐለምከ ምን ገብእ ወለአዳም እሊ እበ ኢአህተማ ምን ገብእ እግል ትግበእ ኢትቀድርኒ። ፈሐተ እተ መናህጅ መጽአነ ምን ገብእ ለመናህጅ ኤረትርያ ሐተ ለእተ ሉቀት አልኡም ለደረጃ ለዲቡ ለአደሩሱ እሙር ቱ። ፈሙምክን መንሀጅ ኤረትርያ እንግሊዚ ቱ እንበል እንቀድር። ለመንሀጅ ልቡ ለአደርሰ ያኒ ለሉቀት ናይለ ምትስሙ ዲብ መጽእ። ወላኪን፣ አዜ ለሸባብ ዲብ እሊ ደረጅ እሊ ለፍሀም እሊ፣ ሀል ባጽሓም ህለው እግል ኒበል እንቀድር? ምን እግል ልብለስ ኢቀድር ምን ክልኩም? ሸምሲ? ወላሂ፣ ከማ እግለ ቤልከ ኡስታዝ ዑመር፣ ያኒ፣ እለ መርሐለት እለ ሕነ መርሐለት ናይ ሐቴ መርሐለት ለዲበ ህሌነ መርሐለት እቅትላዕ ንዛም ምነ፣ ያኒ፣ ኩሉ ማ ቡንየ ዐለ ባጥል ፈሁወ ባጥል። እሊ ንዛም አስለን ኩለ ሓጀት ህቱ ወደያሁ ባጥለት ተ። ፈንሕነ መርሐለት እላ ለከመ እግለ ቤልኮ ለሓጃት ለእንስራፍየ፣ ሓጃት ለአሻቅለከ ዐነ ሀደፍከ ለረኢሲ ነሐድየ ይህሌነ። እወ አክተይኩ፣ ንሕነ ነሰል ለደውለት አልዐድል ወልመሳወ ከመ እግለ ቤልኮ። ወሀል ህለ ሽቁልናቱ ዛቱ እግለ ከግንትሃጌ እቡ። አዜ መሰለን፣ ሐቆ ደስቱር ትትከተብ ወበርለማን ሳድቅ እተ፣ እብ እስትፍታእ ልግበእ በርለማን ወእብ እስትፍታእ ዓም ልግበእ ናይ ሸዐብ፣ ሀል ሕነ ዛቱ ሽቁል ናይናቱ ለዓም፣ ያኒ ዓም ለሸዐብ። ተማም። ከመ እግለ ቤልከ፣ ንሕነ ፊ ነሃየ እሊ ኩሉ ጣንሕ ቱ። እተ ደውለት ለእብ ክድም በጥሕ ለሀደፈ ደውለትነ ወክድም በጥሕ ኩሉ ጣንሕ ቱ። እሊ ዲብ ድስቱር ለልትከተብ ቱ። ያኒ ለሙጅተመዕነ ለምሽክለቱ ሐቆሃ እስትቅላል፣ ሕርየት ወድስቱር ወዐመል ነቃቢ ወበርለማን ወብኑድ ናየ በርለማን ዲብል ህሌት ወእሊ ኩለ ኢባጥሐየ። ፈዐሻን ክደ ለሓጀት ከማ አዜ ልከፎ ልነብር ህለ ለምድር አስያት ቀራር መጽእ ወእተ ምድር ነፉዙ ቤራሕቱ ክቱብ ኢኮ አይ ዲብ ቃኑን ለተንከበ ኢኮ ወዲብ ሓጀት ክትብት እተ ትመጽእ ለከነ ከጠእ ሌት እሊ ፍላን ለቃኑን እግሉ ካለፈ ለትብል አለቡ። ቃኑን ለካልፍ ወለ ኢካለፈ ኩለ ለቀርሩ መን ቱ? ለአስያስ ቱ። አደ ለህለ ለደውለት። ሓጀት ሐቴ እግለ በል ሐደ እግለ ሸባብ። ያኒ እሊ ንዛም አስያስ አፈወርቂ ንዛም እት ቃኑን ለተንከበ ኢኮ። ለዐንዱ አይ ሰዋብት እተ ሰብት አለቡ፣ እተ ልተንከብ አርድየት አለቡ። አደ ኦሮ ምነ ሸዕብ ኤሪትርየ አነ አስያስ ረሻሕኮ እግል ርኢስ እግል ልግበእ ልብል ብነ። አነ እስትፍታእ ወዴኮ ያኒ ከመ ብዲር ለሐሰል ዐለ በዕድ አልህናይ እተ ርኢስ እስትፍታእ ወደን ሐድዩ ኢንሐድዩ ለልትበሀል ኖሱ 99 እበ ከመ እግለ ተአምር ፊ ድወል ፊ ዲክታቶርያት ሕነ ዛቱ እላመ ይጠስቱለ ቤለ እናስ ከሙጅተማዕ ኤሪትሪ እሊ ሸዐብ እሊ ማ ኩትረት ለሐቃረት ወለ መረ ለቀበዩ ሙ መሰዩ እላመ ኢለአስትህለ ቤላ። እኑ ረኢስ ዓዲ ሀው እንቱም ተሐዱኒ ህሌኩም፣ ተሐዱኒ ህሌኩም ለልብል እለ ሙጅተማዕየ አነ እግል እክደመኩም። ፊ ነሃየ ከመ እግለ ቤልኮ እተ ቀዋኒን ለደውልየት ለረኢስ ሚ ቱ ሙወዘፍ ቱ እንተ ትከልፉ ለደውለትከ እግል ለእዲር እላ ተ ለመፍሁም። ላኪን ህቱ ላ መሊክ ላ ዩዕላ ዐለይሂ ተ እተ ለአፍህሞም ህላ። ዲብ ኤሪትርየ ወእሊ ጀሀል እግሉ ኩሉ እግሉ ነሽር ህላ። ወለሙጅተማዕ ሰንዱቅ ሙቅለቅ ወደዩ እግል ኢልፍሀም በረ እግል፣ ያኒ ሚ ትወዴ ህሌከ እግል ኢልበሉ። ፈንሕነ ኩሉ እሊ መርሐለት እላ፣ እሊ ንዛም ከምሰል እሊ፣ ያኒ እሊ ከምሰል እለ ሙቀውማት ናይና ቃኑን እተ ሰብት ሊአለቡ ላዝም ሚ ወዴ። هدفه الرئيسي يكون مخابراته ولا أجندته وجواسيسه في الخارج ሓጀት ብዕደት እበ ሸቅሉከ። ብዕደት ሓጀት መዘለት ነወ ሓደተከ ከሸባብ እሊ ንዛም እግሉ ንካፍሕ፣ እሊ በለድነ እግለ ነአስኔ፣ በለድነ እግለ ነሐርር፣ ሐቴ እደ ንግበእ ለትብል ተወጁህ አክል መጽአ። ኦሮ ልብላከ ያኺ፣ ትግርኛ ቤለው፣ ወላ ከፍላን ብሌን ተዓየረ፣ ኦሮ ምን ትግርኛ፣ ኦሮ ምን ትግሬ፣ ሳሆ ተዓየረ፣ ወሓጃት እሊ ኩሉ ሙኻበራት ናይ ሲያሰት ወድዩ ህሌቱ እሊ። አነ አዜ መሰለን ኦሮ ምን ቀውምየት ብዕደት አነ ያኒ ተዕሊምየ ተዕሊም ሰጥሒ እነ እንቱ ምን ቀውምየት ብዕደት ወክዳ ቀውምየት ናየ አውመ ለሉቀት ናየ እግላ እባ እግላ ቃብብ ወዲበ ልትሃገ እተ ፌስቡክ አነ ኩለ ስላሕ ልግለብየ እግል አፍግር እቱ ቱ። ወዘመኜ በደል ማ መሰለን ንዛም ገብእ ሕነ ያኒ የምክን ውላድ ነቢ ሕነ እግል በሉ ቱ። ዐሻን ምነ ቀወም ምነ ዐጀ እግል ዳፌዕ ኦሮ ከክነ እሊ ምነ ጅሀል ቱ። ንሕነ ኦሮ መሰለን ተልጋሁ ፍላን መጽኡ ጀበርተ እግለ ተዓየረ ልብልከ፣ አዳም ምን ጀበርተ እግለ ዳፌዕ ኦሮ ብሌን እግለ ተዓየረ ልብልከ፣ ብሌን ምነ ዳፌዕ ኦሮ ትግረይት ተዓየረት ልብል፣ ከትግረይት ምነ ዳፌዕ። እሊ ኩሉ ያኒ ህቱ ለከልቁ ህላቱ። አሽያእ ከማ ነፈር ወክድ መረ ጀረሰከ እንተ፣ ያኒ ምን ኬን እሊ ሓጀት ሸቅሉ እግለ ጣልቅ እቱ ከእበ ለአንሸቅል ምንከ። ከፍርሰት ለህይበከ። ከእስያስ እሊ ለወድዩ ህለ ለሸባብ ወዐይ እግል ልውደው ፍርሰት እግል ለህቡ፣ አስክ ህቱ ተምኒ ልዳሌ ወፈትረቱ ወዕምሩ እግል ለአጦል እነ ቤለ ለወድዩ ህላቱ። ሕነ ከመ እግለ ቤልከ መርሐለትነ፣ መርሐለተ ደውለት ለዲሞቅራጥየት ልግላ ነሐዜ ህሌናተ፣ ኩሉ ዲበ ዲብ ድስቱር እግል ልትከተብ ቱ ወለሸባብ እብሎም እለ ፍርሰት እለ ሓሉፈት ቱ። ኢትሀቡ ተ እንቱ እግለ ለሐዜ ህላ፣ ያኒ አፈወርቂ፣ እለ ፍርሰት ለሐደትኩም ህላ፣ እግል ተንሸቅሎ ምኑ ፈኢትሀቡ ተ። ትግሬ ለተዓየራ ቀውምየት ብዕደት ኢመስል ምስል የበል፣ እግሉ መስል ለነፈር፣ ወአነ ሚ እብሉ እንተ ጃሱስ እንተ፣ አው ቀይ ቀውምየት ምነ ቀውምያት ለተዓየረ ዲበ ፌስቡክ፣ እንተ ያኒ እሊ እብ ምን ኖሱ ወድዩ ህለ ኢመስለነ፣ አኪድ መወጀህ ህለ ክእኒ እግል ልውዴ ወአዳም እግል ልሽቀል። ከሕነ እሊ ኩሉ ነሓልፉ እቶም ፍርሰት ኢንሀቦም እብል ወእብ ወዐይ ነሓልፍ እብል። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።